ພື້ນຂຶ້ນໄວ. ຍອດມາ ນີ້ ເກີ ເຢ້ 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 ເຢ້. ກັບຄືນກັບແມ່ມີປານິນປາຫຍັງເດ້. ນີ້ກໍຄືປາຫຼາດ ໄປໄລ່ບໍ່ທັນນະ. ເພິ່ນໄປຢູ່ທີ່ນີ້ໄປກ່ອນນະ. ເຮີ້ຍ ໄປໃສ? ນີ້ຮອດບໍ່? ແລ່ນມາເລີຍ. ຢ່າລືມກົດຕິດຕາມ ແລະ ກົດກະດິ່ງເພື່ອແຈ້ງເຕືອນ. ຖິ້ມຊ້ຳ. ປານ້ອຍ ເຫັນໄອ້ນີ້ນະ ຕົກນ້ຳມັນໄດ້ບໍ່ເຫັນລະ. ຕອນນີ້ກໍໄດ້ຢູ່ປະມານນີ້ແລ້ວເນາະ. ເຢ້ ຕອນນີ້ກໍຈະໄປເອົາປາເນາະ. ຈັບເອົາເລີຍອະ ຈັບເອົາເລີຍອະ. ໜີບ ໜີບ ໜີບເພື່ອໃສ່ລົງດຽວ. ເອົາໄປ ສຸກເລີຍນະ. ຢ່າຕີເອົາຫຼາຍ ຕີເອົາຫຼາຍ ປານ້ອຍບໍ່ໄດ້. ນີ້ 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 ເອົານີ້ລະ. ນີ້ ນີ້ ໄວ້ ໄວ້ ມັນຍິງ ປາຂາວ ນີ້ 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 ອຸ້ຍ ອັນນີ້ ອັນນີ້ປາ. ໄດ້ຊ້ຳ ໂອ້ຍ ຕັດແຕະຢູ່ກວາງລະຕິ. ມີແຕ່ເກັດນະ ຮະ ມີແຕ່ເກັດສະເລີຍ. ບໍ່ໄດ້ຊ່ວຍ. ບໍ່ໄດ້ຊ້ຳ. ນີ້ກໍຄືວິທີການດຳປາ ດຳຍິງປາ. ວັນນີ້ເຮົາກໍບໍ່ໄດ້ດຳເນາະ ມາເກັບປາ. ຮະ ໄດ້ເອົາ ມືຂຶ້ນໄຫວ. ເຮີ້ຍ ເລີຍວະ. ບໍ່ເຫັນເນາະ. ນ້ຳກໍຈະເປັນນ້ຳຕົກຕາດເນາະ ເປັນໜ້າຝາຍ ໜ້າເຂື່ອນ ໜ້າຝາຍເນາະ ບໍ່ແມ່ນໜ້າເຂື່ອນ. ອັນນີ້ເຂົາກໍກຳລັງດຳຢູ່.